རྒྱ་གར་ཤར་ཕྱོགས་བང་གལ་ཡུལ་ཇ་གོར་ཡང་ན་ཀ་ཇ་ར་ཟེར་ས་སྤྱི་ལོ་988ན་1069འི་བར་ལ་ཕེབས་མཁན་ནི་རྒྱ་གར་རི་གྲུབ་ཆེན་80འི་ནང་ན་གཅིག་བཞུགས་ཏེ་ཡིན་མཁན། གྲུབ་ཆེན་ཏི་ལི་པ་འོག་མིན་ནི་ཞིང་ཁམས་ལ་ཁོང་རང་ཕེབས་ཏེ་སངས་རྒྱས་རྡོ་རྗེ་འཆང་སྐུ་དངོས་ལ་མཇལ་ཏེ་གསང་སྔགས་སི་ཆོས་མང་པོ་ཞུ་བ་མཛད་དེ་མི་ཡུལ་ལ་ཆོས་སི་སྐལ་བ་ཅན་ཀུན་ལ་ཆོས་པོ་སལ་ལ་མཛད་པ་མི་མང་པོ་གྲུབ་པ་ཐོབ་སྟེ་ལན་གཅིག་ཡུལ་མང་པོ་སྟོངས་མཁན་ནོག། ཁོང་ངི་སློབ་མ་ནཱ་རོ་པ་ནི་བརྒྱ་ཕྲག་11པའི་ནང་ང་ཀ་ཤི་མིར་ལ་སྤྱི་ལོ་956ན་1041འི་བར་ལ་ཕེབས་ཏེ་ཁོང་མཁས་པ་ཆེན་མོ་ཐིག་མེད་ཅིག་ཡིན་པ་སང་ནཱ་ལེནྡྲའི་སློབ་གྲྭ་ཆེན་མོའི་བྱང་ཕྱོགས་སི་རྒྱལ་སྒོ་སྲུངས་ཏེ་མུ་སྟེགས་པ་རྩོད་པ་བཏང་མཁན་ཀུན་ལ་ལན་སལ་མཁན་ཅིག་ཡིན་མཁན་ནོག། ཁོང་བླ་མ་ཏི་ལི་པ་དང་མཇལ་ཏེ་སྲོག་ག་ཐུག་པའི་དཀའ་བ་ཆེན་མོ་12དང་དཀའ་བ་ཆུང་ངུན་12་བསྡོམས་པའི་དཀའ་བ་24སྤྱད་དེ་གྲུབ་པ་ཐོབ་སྟེ་ནཱ་རོ་པའི་ཆོས་དྲུག་ཞུ་མཁན་པོ་ཁོང་ན་ཕར་ལ་བྱུང་མཁན་ནོག། དེ་སྟིང་ན་ཁོང་ངི་སློབ་མ་སྒྲ་བསྒྱུར་གྱི་རྒྱལ་པོ་མར་པ་ལོ་ཙཱ་བ་ཞུ་མཁན་པོ་ཁོང་བོད་ལ་སྤྱི་ལོ་1012ལོ་འཁྲུངས་ཏེ་རྒྱ་གར་ལ་ལན་གསུམ་ཕེབས་ཏེ་བསྡོམས་ལོ་8རྒྱ་གར་ལ་བཞུགས་ཏེ་སང་སྐྲི་ཏའི་སྐད་མཐར་ཕྱིན་པ་སྦྱང་ང་མཛད་དེ་བླ་མ་ནཱ་རོ་པ་དང་མཇལ་ཏེ་གྲུབ་པ་ཐོབ། ཁོང་བོད་ལ་ཕེབས་ཏེ་བཀའ་འགྱུར་བསྟན་འགྱུར་རི་ནང་ན་གསང་སྔགས་སི་ཆོས་མང་པོ་བོད་སྐད་ལ་བསྒྱུར་ར་མཛད་དེ་གོ་མ་རང་བཀའ་བརྒྱུད་པའི་བསྟན་པ་བོད་ལ་ཁོང་ངི་ཀ་ན་དབུ་ཚུགས། སྤྱི་ལོ་1097ལ་མྱ་ངན་ལས་འདས། ཁོང་ངི་སློབ་མ་རྣལ་འབྱོར་གྱི་དབང་ཕྱུག་རྗེ་བཙུན་མི་ལ་རས་པ་སྤྱི་ལོ་1040བོད་ཟླ་བ་7པའི་ཚེས་25སྐར་མ་རྒྱལ་ལ་བབས་པའི་ཞག་ག་བོད་དི་མང་ཡུལ་གུང་ཐང་སྐྱ་རྔ་རྩ་ན་ཡབ་མི་ལ་ཤེས་རབ་རྒྱལ་མཚན་དང་ཡུམ་མྱང་ཚང་དཀར་རྒྱན་གཉིས་སི་སྲས་ལ་སྐུ་བལྟམས་མཁན་ནི་བོད་གངས་ཅན་ལྗོངས་སི་གྲུབ་ཐོབ་ཚང་མའི་རྒྱལ་པོ་རྗེ་བཙུན་མི་ལ་བཞད་པ་རྡོ་རྗེ་ནི་ཁོང་གོ་མ་རྒྱུ་ནོར་ལོངས་སྤྱོད་འཛོམས་མཁན་ནི་ཕ་མའི་མདུན་ལ་སྐྱེས་པ་དང་མཉམ་པོ་སྐྱོངས་ཏེ་ཟ་རྒྱུ་དང་གོན་རྒྱུའི་དཀའ་ངལ་མེད་མཁན་ནི་བདེ་སྐྱིད་ཅན་ནི་མི་ཚེ་ཕུད་མྱོངས་ཏེ་ཡིན་མཁན་དང་། དེ་ཀ་ན་བསགས་ཏེ་ཡོད་མཁན་ནི་ཨ་བའི་ནོར་པོ་ཨ་ཁུ་དང་ཨ་ནེ་ལག་ག་ཤོར་ཏེ་ཁོང་ངི་གཡོག་པོ་བཅོས་ཏེ་ནག་བར་དོ་མང་པོ་མཐོངས་ཏེ་ཡིན་མཁན་དང་། དེ་སྟིང་ན་སེམས་ལ་འཁོན་ཁུར་ཏེ་མཐུ་བཏང་སྟེ་སྡིག་པ་བསགས་ཏེ་ཡིན་མཁན་དང་། དཀྱིལ་ལ་བླ་མ་བསྟེན་ཏེ་ཆོས་ཐོབ་ཚུལ་དང་། མཇུག་ག་སྒོམ་མཛད་དེ་སངས་རྒྱས་ཏེ་སྐྱིད་སྡུག་འདྲེས་མའི་བརྒྱུད་རིམ་བཞི་བྱུང་མྱོང་མཁན་ཞིག་ཡིན་ནོག། ཡིན་ནའང་མི་ལ་རས་པ་ནི་ཡབ་དང་མེ་མེ་ཀུན་ནི་བཀའ་དྲིན་ལ་རྒྱུ་ནོར་ལོངས་སྤྱོད་འཛོམས་མཁན་ནི་བདེ་སྐྱིད་དང་མཉམ་པོ་མི་ཚེ་ཕུད་མཁན་ནི་དུས་པོ་ཁོང་ངི་སེམས་ལ་ལུས་མ་ཐུབ་པ་དེ་ཀ་སྣན་མ་བཟོད་མི་ཐུབ་པའི་སྡུག་བསྔལ་ཅན་ནི་མི་ཚེ་མྱོང་མཁན་པོ་ཁོང་ངི་སེམས་ལ་རི་མོ་གསལ་པོ་ཞིག་གི་ཚུལ་ལ་ལུས། དེ་བོ་བཞེས་ཏེ་མི་ལ་རས་པ་ཁོང་འཇིག་རྟེན་འཁོར་བ་ཞེན་པ་ལོག་ཅེས་དང་གཉེན་དྲུང་པོ་ཀུན་ལ་རེ་བ་ཟད་དེ་འཇིག་རྟེན་པོ་གང་མ་མིག་འཕྲུལ་ཙོགས་ཤིག་ཡིན་མཁན་དང་སྟོང་པ་ཉིད་ལ་ཡིད་ཆེས་ཏེ་སྟོང་ཉིད་སྒོམ་མཁན་ནི་རྣལ་འབྱོར་པ་དཀའ་ཐུབ་ཅན་ཞིག་གྱུར། མི་ལ་རས་པ་བརྒྱ་ཕྲག་11པའི་ནང་ང་འཁྲུངས་ཏེ་ཡིན་པ་སང་དེའི་དུས་ལ་བོད་དི་སྤྱི་ཚོགས་སི་ནང་ང་བོན་པོ་དང་རྙིང་མ་པ་བཀའ་གདམས་པ་ཐེས་ཏེ་ཆོས་ལུགས་སི་གྲུབ་མཐའ་གསུམ་དར་ཏེ་ཡོད་པ་སང་འཇིག་རྟེན་སྤྱི་ཚོགས་སི་མཐོ་དམན་དང་མི་རིགས་སི་མཐུན་དང་མི་མཐུན་པ་ཀུན་གཅིག་པོ་མན་པ་ཆོས་ལུགས་སི་གྲུབ་མཐའ་སོ་སོའི་བར་ལའང་མཐུན་མི་མཐུན་མང་པོ་ཞིག་ཡོད་མཁན་ནོག། དེ་ཙོགས་སི་དུས་གནས་སྟངས་ཤིག་གི་ཡོག་ག་མི་ལ་རས་པ་ནི་དཀའ་བ་སྤྱད་ཐུབ་མཁན་ནི་སྙིང་རུས་ཅན་ཞིག་ཡིན་པ་སང་ཁོང་ངིས་དཀོན་མཆོག་གསུམ་མ་འགྱུར་བ་མེད་པའི་དད་པ་བརྟན་པོ་དང་འཁོར་བ་ཞེན་པ་ལོག་མཁན་ནི་སེམས་པོ་དུས་རྒྱུན་ལ་ཡིད་ལ་བོར་ཏེ་བཟའ་བཏུང་དང་གོན་རྒྱུ་ཐབས་ཤག་ཞིག་ག་མི་ཚེ་ཕུད་ཅེས་དང་བཀའ་བརྒྱུད་པའི་ཆོས་སི་ནང་ང་གང་ཟག་སྙན་བརྒྱུད་དི་ཆོས་སི་ཁྱད་ཆོས་པོ་ཡོད་པ་སང་མི་ལ་རས་པས་རང་ངི་གསུང་སྐད་བདེ་མོ་ཡོད་མཁན་ལ་བརྟེན་ཏེ་དོན་དག་ཅན་དང་རྩོམ་མི་ཚད་མཐོན་པོ་ཅན་ཡོད་མཁན་ནི་མགུར་རི་ཚུལ་ལ་བཀའ་བརྒྱུད་པའི་དགོངས་པ་ཀུན་མི་མང་སི་ཁྲོད་ལ་སྤེལ་ལ་མཛད་པ་སང་འཛམ་གླིང་ང་སྐད་གྲགས་ཅན་ནི་མི་ལའི་མགུར་ཀུན་འབྱུང་མཁན་ནོག། མི་ལའི་མགུར་འབུམ་པོ་ནི་རྣམ་ཐར་རི་ཁ་སྐོང་དང་ཡང་ན་འགྲེལ་བཤད་ཅིག་ཙོགས་ཤིག་ཡིན་ནོག། གལ་ཏེ་མི་ལ་རས་པའི་རྣམ་ཐར་ཤེས་དགོས་ཡིན་བསམ་ན་མགུར་འབུམ་པོ་མེད་ན་གོ་བ་གཏིང་ཟབ་མོ་ཞིག་ལེན་མི་ཐུབ་ཅེས་དང་དེ་ན་ཙོགས་ལ་རྣམ་ཐར་མ་ཤེས་ན་མགུར་ཀུན་ནི་རྒྱབ་ལྗོངས་ལོ་རྒྱུས་སང་ཤེས་ཐུབ་བ་མ་ནོག། མི་ལ་རས་པ་ཞུས་ཏེ་མཚན་ཐོགས་ཚུལ་ནི་བོད་དི་གདུང་རུས་ཆེན་མོ་18དི་ནང་ན་བེ་རི་དང་དེའི་ཁོངས་གཏོགས་ཁྱུང་ཚ་ཡིན་མཁན་དང་ཁྱུང་ཚ་སྟོད་སྨད་གཉིས་ཡོད་པའི་ནང་ན་ཁྱུང་ཚ་སྟོད་པ་ཡིན་མཁན་དང་དེའི་རིགས་སི་འབྲོག་པ་གྲོང་པ་ཞིག་ག་ཕྲུ་གུ་ཆུང་ངུན་མི་ལ་ཙག་ཏྲའི་གནོད་པ་ཕོག་མཁན་ཞིག་སྐྱེས་པ་སང་བོན་པོ་མཁས་པ་ཞིག་བོས་ཏེ་ལྟས་ངན་ཞི་བཅུག་ཅེས་ལ་མི་ལ་ཆུ་སེལ་ལི་བཅོས་ཀ་བཅོས་པ། ལྟས་ངན་ཞིས་ཏེ་ཕྲུ་གུ་ཆུང་ངུན་པོ་ཤ་ལུས་རྒྱས་ཏེ་བདེ་མོ་གྱུར་ར་ནང་མི་ལ་ཡང་ལྷོན་རྒྱལ་པོ་ཟེར་ཏེ་མིང་བཏགས་པ། དེ་བོའི་མི་རྒྱུད་པོ་མི་ལ་ཟེར་ཏེ་མིང་ཐོགས་མཁན་པོ་སྟིང་ན་ སྒྲ་བསྒྱུར་ཏེ་མི་ལ་ཟེར་ཏེ་སྒྲ་ཆགས་ཏེ་ཨིན་ནོག། རས་པ་ནི་རྗེ་བཙུན་མི་ལ་དུས་རྒྱུན་ལ་རས་རྐྱང་ཅིག་བསྣམས་ཏེ་བཞུགས་པ་སང་རས་པ་ཟེར་ཏེ་ཨིན་ནོག། རྗེ་བཙུན་མི་ལའི་སློབ་མ་ཁྲི་ཕྲག་མང་པོ་ཡོད་པའི་ནང་ན་ཚང་མ་སང་འཇིགས་པོ་ཉི་མ་ཙོགས་སི་དྭགས་པོ་ལྷ་རྗེ་དང་། ཟླ་བ་ཙོགས་སི་རས་ཆུང་རྡོ་རྗེ་གྲགས་པ་དང་། སྐར་མ་ཙོགས་སི་ངམ་རྫོང་སྟོན་པ་བྱང་ཆུབ་རྒྱལ་པོ་ཀུན་ཨིན་ནོག། ཏེ་ཀ་ན་དྭགས་པོ་རིན་པོ་ཆེའི་སློབ་མ་འབའ་རོམ་དྷརྨ་དབང་ཕྱུག། ཕག་གྲུ་རྡོ་རྗེ་རྒྱལ་པོ། ཀརྨ་པ་དུས་གསུམ་མཁྱེན་པ། ཞང་ཚལ་པ་འགྲོ་བའི་མགོན་པོ་བཞི་བྱུང་པ་སང་། ཏེ་བཞི་ཀོའི་ཀ་ན་དང་པོའ་འབའ་རོམ་བཀའ་བརྒྱུད། གཉིས་པ་ཕག་གྲུ་བཀའ་བརྒྱུད། གསུམ་པ་ཀརྨ་བཀའ་བརྒྱུད། བཞི་པ་ཚལ་པ་བཀའ་བརྒྱུད་བཞི་བྱུང་ཁན་ནོག། ཏེ་ནང་ན་ཕག་གྲུ་རྡོ་རྗེ་རྒྱལ་པོའ་སློབ་མ་བརྒྱད་བྱུང་སྟེ། སྐྱོབ་པ་འཇིག་རྟེན་གསུམ་མགོན་ནི་ཀ་ན་འབྲི་གུང་བཀའ་བརྒྱུད། ཐང་པ་བཀྲ་ཤིས་དཔལ་ན་སྟག་ལུང་བཀའ་བརྒྱུད། འགྲོ་མགོན་རྒྱལ་ཚ་དང་ཁྲོ་ཕུ་ལོ་ཙཱ་བའི་ཀ་ན་ཁྲོ་ཕུ་བཀའ་བརྒྱུད། གླིང་རས་པ་པདྨ་རྡོ་རྗེའི་སློབ་མ་གཙང་པ་རྒྱ་རས་ན་འབྲུག་པ་བཀའ་བརྒྱུད། ཆོས་རྗེ་སྨར་པ་གྲུབ་ཐོབ་བི་ཀ་ན་སྨར་ཚང་བཀའ་བརྒྱུད། ཡེལ་པ་ཡེ་ཤེས་བརྩེགས་པའི་ཀ་ན་ཡེལ་པ་བཀའ་བརྒྱུད། ཟ་ར་བ་ཡེ་ཤེས་སེང་གེའི་ཀ་ན་གཡའ་བཟང་བཀའ་བརྒྱུད། སྙི་ཕུ་དགེ་སྒོམ་ཆེན་པོའི་ཀ་ན་ཤུག་གསེབ་བཀའ་བརྒྱུད། བསྡོམས་པའི་བཀའ་བརྒྱུད་པ་ཡན་ལག་13་བྱུང་སྟེ་ཨིན་ནོག། འདི་ཀུན་སངས་རྒྱས་རྡོ་རྗེ་འཆང་ན་ཏི་ལི་ནཱ་རོ་མར་པ་མི་ལར་བརྒྱུད་དེ་དག་ས་ཚུགས་པ་བཀའ་བརྒྱུད་པའི་ཆོས་ཀུན་འབྱུང་ཚུལ་ལི་སྐོར་པོ་ཨིན་ནོག།